କଟନ ଶାଢ଼ୀରେ ଡବଲ ଧଡ଼ି, ଟ୍ରିପଲ ଧଡ଼ି, ଚଉବଲ ଧଡ଼ି କହୁଥିଲେ। ପାଟ ଶାଢ଼ୀରେ ଦେଖୁନ୍। ପୁରା ଜବରଦସ୍ତ ଦିଶୁଛେ ପୁରା। ପାଟ ଉପରେ। ଏଟା ମିକ୍ସ ହେ। ଏଟା ମିକ୍ସ ହେ। ମିକ୍ସ ହେ। ଦେଖୁନ୍, ତାର ଆଞ୍ଚଲ ବି। କଟନ ଦେଖିଲା ଏଟା ଫୁଲ ବଡି। ବହୁତ ଜବରଦସ୍ତ। ସପ୍ତା ବର୍ଡର ବି ଅଛି। ଜୁହାର, ଫେର୍ ଥରେ ସ୍ୱାଗତ ଆମର ରେମଣ୍ଡା ର ଆଉ ଗୁଟେ ନୂଆ ଭିଡିଓକେ। ଗଲା କାଲି ଦେଖିଥିଲା ସବୁ କଟନ ଶାଢ଼ୀ ମାନେ ଗୁଲଶନ ମେହେର ଦା ଗନୁ, ଆଉ ଆଜିକା ଦେଖମା ପାଟ ଶାଢ଼ୀ ମାନେ। ଗଲା କାଲି ବି କୁହା ହେଇଥିଲା, ରେଟ୍ ସହିତ ଦେଖା ହେବା ଆଜିକା ପାଟ ଶାଢ଼ୀ ମାନେ। ଆଉ ଆଜିକା ବିହା ବିହା ସ୍ପେଶାଲ ବହୁତ ହେଭି ଡିସକାଉଣ୍ଟରେ ପାଟ ଶାଢ଼ୀ ମାନେ ଦଉଛନ୍, ଅରିଜିନାଲ ପାଟ ଆଉ ମିକ୍ସ ପାଟ, ସବୁ ପ୍ରକାରର, ଏଇଟା ଟିସୁ ପାଟ, ସବୁ ପ୍ରକାରର ଦେଖା ଯାଉଛି। ତ ଚାଲୁନ୍, କେନ୍ତା କେନ୍ତା ଭେରାଇଟି ପାଟ ଶାଢ଼ୀ କେନ୍ତା ରେଟ୍ରେ ଦଉଛନ୍ ଦେଖମା। ତ ଭିଡିଓକେ ବିନା ସ୍କିପ୍ କରି ଏଣ୍ଡ ତକ୍ ଦେଖୁନ୍, ବହୁତ ବଢ଼ିଆ ଲାଗ୍ବା। ରେମଣ୍ଡା ଗୁଲଶନ ମେହେର ଦା ଗନୁ ପ୍ରିଣ୍ଟ ସମ୍ବଲପୁରୀ ଶାଢ଼ୀ। ନମସ୍କାର, ମୋର୍ ନାଁ ଗୁଲଶନ ମେହେର। ଆଉ ମୁଇଁ ରେମଣ୍ଡା ଗାଁର, ମୋର୍ ଗାଁଟା ହଉଛେ ରେମଣ୍ଡା, ବରଗଡ଼ ଡିଷ୍ଟ୍ରିକ୍ଟ, ବ୍ଲକଟା ହଉଛେ ଭେଡ଼େନ। ଆପଣ ଯଦି ଘରକେ ଆସବାର୍ ଲାଗି ଚାହୁଁଛନ୍ ବେଲେ ରେମଣ୍ଡାକେ ଆସବେ, ରେମଣ୍ଡାରୁ ଆମର ୟୁକୋ ବ୍ୟାଙ୍କର ହେନ୍କେ ଆସବେ, ୟୁକୋ ବ୍ୟାଙ୍କର ହେନ୍କେ ଆସଲେ ଫୋନ୍ କରବେ, ଆମେ ଯାଇକରି ନିଜେ ରିସିଭ୍ କରମୁ। ଯେ ରେମଣ୍ଡାର ଯେନ୍ସି ଲୋକେସନ ଥିଲେ। ଯେନ୍ସି ବି ଲୋକେସନ ହଉ ଆସବେ, ଆମେ ଯାଇକରି ଆପଣଙ୍କୁ ରିସିଭ୍ କରିବୁ। ଆଉ ଗଲା କାଲି ତ ଦେଖିଥିଲା ସବୁ। ଆମେ ଗଲା କାଲି ତ ସବୁ ଦେଖିଥିଲା, ଏଇ ସବୁ ମାନେ କଟନ ଶାଢ଼ୀ। ସବୁ ଦେଖା ହେଇଥିଲା। ସବୁ ଦେଖା ହେଇଛି। ଆଜି ଆମେ ଦେଖମା ସବୁ ଏଇ ପାଟ ଶାଢ଼ୀ। ସ୍ପେଶାଲ ପାଟ ଶାଢ଼ୀ ମାନେ। ସ୍ପେଶାଲ ପୁରା ପାଟ ଶାଢ଼ୀ। ପାଟ ଶାଢ଼ୀ ୱିଥ୍ ରେଟ୍। ହଁ, ରେଟ୍ ସହିତ ଆମେ ଦେଖମା। ତ ଯାଉ ଦେଖମା, ବିନା ଡେରି କରି ଷ୍ଟାର୍ଟ କରମା, କେନ୍ତା କେନ୍ତା ପାଟ ଶାଢ଼ୀ ଅଛି। ଆମେ ପହଲା ଦେଖମା ଆଜି କଟନ ଟିସୁ ଉପରୁ ଦେଖମା। କଟନ ଟିସୁରେ ଦେଖୁନ୍, କେତେ ବଢ଼ିଆ ଅଛି। ଏଟା ଦେଖୁନ୍, 4000 ଲେଖା ଲାଗବା। ମାତ୍ର 4000 ଟଙ୍କା। 4000। ଏଟାର 200 ଟଙ୍କା ଆଉ କମିଗଲା, ଦେଖୁନ୍। ଆଉ 200 ଟଙ୍କା, 4200। 200 ଟଙ୍କା କମିଗଲା। ପୁରା 200 ଟଙ୍କା। 4200 ଥିଲା, 4000 ଟଙ୍କା ହେଇଗଲା। ଏ ଦେଖୁନ୍, ତାର ତିନ୍ ପିସ୍ ଅଛେ ଏଇଟା। ତିନିଟା କଲର ଅଛେ। ତିନିଟା କଲର ଅଛେ, ଦେଖୁନ୍। ଆପଣ ଯେନ୍ଟା ପସନ୍ଦ ଲାଗୁଛେ ନେଇ ପାରବେ। ଆପଣଙ୍କୁ ଯେନ୍ଟା ପସନ୍ଦ ଲାଗୁଛେ ସେଟା ନେଇ ପାରବେ। ଆଉ ପାଟ ଶାଢ଼ୀ ପ୍ଲେନରେ ମିକ୍ସରେ ଆସବା, ଦେଖୁନ୍। 4700 ଲେଖା। ପ୍ଲେନରେ ମିକ୍ସରେ ଏଟା। ଏଟା ମିକ୍ସରେ। 4700 ଟଙ୍କାରେ ଦେଖୁନ୍। 4700। ଏଟା ଦେଖୁନ୍, ଗୁଟେ ଆସବା 4800ରେ ଏଟା ଆସବା। 4800 ଟଙ୍କା ଦେଖୁନ୍। ଏଟା 4700 ଲେଖା ଦେଖୁନ୍। ଆପଣ ଯେନ୍ କଲର କହିବେ ସେଇ କଲର। ଇ ହଳଦିଆଟା ଖାଲି 4800। ହଁ, ଏଇ ହଳଦିଆଟା ଖାଲି 4800। ଏଟା ବାକି ସବୁ 4700 ଲେଖା। 4700 ଲେଖା ଦେଖୁନ୍। ଆପଣଙ୍କୁ ଯେନ୍ ଯେନ୍ କଲର ପସନ୍ଦ ଯେନ୍ ଯେନ୍ କଲର ପସନ୍ଦ ଲାଗୁଛେ, ଆପଣ ଆରାମ ସେ ସ୍କ୍ରିନଶଟ ନେବେ, ଟିକ୍ ଦେବେ ଆଉ ପଠାବେ। ଆଉ ପଠାବେ। ଦେଖୁନ୍। 4700 ଟଙ୍କା ଲେଖା। କଲର ଅଛି। ଏ ଦେଖୁନ୍, କେତେଟା କଲର ଅଛି। ଜବରଦସ୍ତ ଲାଗୁଛେ। ଏଟା ଗୁଟେ ୟୁନିକ୍‌ର ଆସଲା, ଦେଖୁନ୍। ଦେଖୁନ୍। ଏଟା ପିଓର ପାଟ ବାଗି ଦିଶୁଛେ। ଏଟା ପିଓର ପାଟ ବାଗି ଦିଶବା, ଲେକିନ୍ ସବୁରେ ଆମର ମିକ୍ସ ପାଟ। ମିକ୍ସ ପାଟ। ଏଟା ଗୁଟେ ବି 4800 ଆସବା। 4800 ଟଙ୍କା। ଦେଖୁନ୍। ଏଟା ଭାଇ ସପ୍ତା। ଏଟା ଦେଖୁନ୍। କେତେଟା କଲର ଅଛି ଦେଖୁନ୍। ଏଟା 4700। 4700 ଟଙ୍କା। 4700। ଦେଖୁନ୍, ଏଟା ତାପରେ ଧଡ଼ି ସପ୍ତା। ଧଡ଼ି ସପ୍ତା ଟଙ୍କା। ଏ ଆଞ୍ଚଲ ବି ଦେଖିଦଉନ୍ ତ। ଏ ଧଡ଼ି ସପ୍ତାରେ ଏନ୍ତା ଆଞ୍ଚଲ ଆସେ। ଆଉ ଫୁଲ୍ ବଡି ଦେଖୁନ୍। ଏନ୍ତା ଜବରଦସ୍ତ ଲାଗୁଛେ। 6000 ଟଙ୍କା ଆସବା। ମାତ୍ର 6000 ଟଙ୍କା ଦେଖୁନ୍ ଧଡ଼ି ସପ୍ତା ବାଲା। ଏ ଦେଖୁନ୍, ତାର ହଳଦିଆ କଲର ବି ଏଟା। ଏଟା ହଳଦିଆ। 6000 ଅଛି। 6000 ଟଙ୍କା ଲେଖା। ଏଟା ଗୁଟେ ବି କଲର ଅଛେ ଦେଖୁନ୍, 6000 ଆସବା। ଆଉ ଗୁଟେ ଏଟା ଅଲଗା ଡିଜାଇନ ଦେଖୁନ୍। ଏଟା 7000 ଆସବା। ଏଟା 7000 ଟଙ୍କା। ଆମେ ତ ଏଟା ଦେଖଲା, ପ୍ଲେନଟା ଦେଖଲା। ତାପରେ ଆମେ ଦେଖମା କାମ ବାଲା ଦେଖମା। କାମ ବାଲା। ପ୍ଲେନଟା ଦେଖଲା। ତାପରେ ଆମେ ଦେଖମା ଆଜି କାମ ବାଲା ଦେଖମା। କାମ ବାଲା। ଯେନ୍ଟା କି ନୂଆଟା ପହଲା ଆଇଛେ। ବଡିରେ କାମ ବାଲା। ବଡି କାମ ବାଲା। ପହଲା ଆଇଛେ। ଆମେ କଟନ ଶାଢ଼ୀରେ ଡବଲ ଧଡ଼ି, ଟ୍ରିପଲ ଧଡ଼ି, ଚଉବଲ ଧଡ଼ି କହୁଥିଲେ। ପାଟ ଶାଢ଼ୀରେ ଦେଖୁନ୍। ପୁରା ଜବରଦସ୍ତ ଦିଶୁଛେ ପୁରା। ପାଟ ଉପରେ। ଏଟା ମିକ୍ସ ହେ। ଏଟା ମିକ୍ସ ହେ। ମିକ୍ସ ହେ। ଦେଖୁନ୍, ତାର ଆଞ୍ଚଲ ବି। କଟନରେ ଦେଖିଲା ଏଟା ଫୁଲ୍ ବଡିଟା। ବହୁତ ଜବରଦସ୍ତ। ସପ୍ତା ବର୍ଡର ବି ଅଛି। ଏଟା ଆସବା 10,500 ଟଙ୍କା। 10,500 ଟଙ୍କା ଦେଖୁନ୍, ମିକ୍ସ। ମିକ୍ସ ହେଲେ ବି କାଁ ହେଲା, ଲେକିନ୍ ଅରିଜିନାଲ ବାଗି। ଅରିଜିନାଲ ବି କାମ ଯେ ବହୁତ ହେଭି କାମ। ହେଭି କାମ। ତାପରେ ଦେଖମା ଆମେ, ଏଟା ପହଲା ଆମେ ଗୁଟେ ପିସ୍ ଆନିଛୁ। ହଁ। ପହଲା ଗୁଟେ ପିସ୍ ଏଟା ଆମେ ବନେଇଛୁ। ହଁ। ନାଇଁ ତ ଆମେ ତ ଡବଲ ଧଡ଼ି କେଭେ ନା ଦେଖିଥାଇ। ପାଟ ଉପରେ। ପାଟ ଉପରେ। ଏଇଟା ଦେଖୁନ୍, ଏ ସବୁ ନୂଆ ନୂଆଟା ଆଇଛେ, ଦେଖୁନ୍। କେଡ଼େ ଆଞ୍ଚଲ ଅଛି ଯେ। 7700 ଟଙ୍କା ଦେଖୁନ୍। 7700। ଆଉ ପାଟର ମାନେ ସବୁଥିରେ ବ୍ଲାଉଜ ପିସ୍ ଆସବା। ସବୁଥିରେ ବ୍ଲାଉଜ। ପ୍ଲେନ୍ ଥି ବି, 4700 ବାଲା ଥି ବି ବ୍ଲାଉଜ ପିସ୍ ଆସବା। ମ୍ୟାଚିଂ ବ୍ଲାଉଜ ପିସ୍ ଆସବା। ଏଟା ନା ଭାବୁନ୍ ଯେ 4700 ବାଲା ଥି ବ୍ଲାଉଜ ପିସ୍ ନା ଆସେ ବୋଲି ନା ଭାବୁନ୍। ଦେଖୁନ୍, ଏଟା ବି ଗୁଟେ ଦେଖୁନ୍। ଜବରଦସ୍ତ ଲାଗୁଛେ। ଏଟା ପାଟ ଆଞ୍ଚଲ ଆସବା। ଏଟା ପାଟ ଆଞ୍ଚଲ ଆସବା। ପିଓର ପାଟରେ ଯେନ୍ ଆଞ୍ଚଲ ଆସେ? ହଁ, ପିଓର ପାଟରେ ଯେନ୍ ଆଞ୍ଚଲ ଆସେ, ହେ ଆଞ୍ଚଲ ଆସବା, ଦେଖୁନ୍। ଏଟାର ଦାମ ହେଇ 7700 ଟଙ୍କା। 7700 ଟଙ୍କା। ଏଇଟା ଗୋଟେ ଦେଖୁନ୍। ବହୁତ ବଢ଼ିଆ ଲାଗୁଛେ, ଏଇଟା ହେଲା ତାର ଆଞ୍ଚଲ। ଆଗ ମଜୁର ଆଞ୍ଚଲ ମାନେ ଦିଆ ହଉଥିଲା। ଇହାଛିନି ଦେଖୁନ୍, ଆଞ୍ଚଲଟା ବଦଲି ଯାଇଛେ। ବଦଲି ଯାଇଛେ। ଦେଖୁନ୍, 7700। 7700 ଟଙ୍କା। ଡବଲ ବର୍ଡର ହିସାବେ ଅଛେ। ଡବଲ ବର୍ଡର ଟାଇପର ଦିଶୁଛି। ହଁ, ଟାଇପର। ଏଟା ହେଲା ଆଞ୍ଚଲ। ଫୁଲ୍ ବଡିଟା। ଏଟା ବଡିଟା ଦେଖୁନ୍। ଏଟା ବି 7700। ଏଟା ବି 7700 ଟଙ୍କା। ଜବରଦସ୍ତ ପାଟ କଲେକ୍ସନ ମାନେ, ଏଟା ସବୁ ମିକ୍ସ ପାଟ ମାନେ ଦେଖୁଛନ୍, ଆର୍ ଆଗକେ ଦେଖମା ପିଓର ପାଟ। ଏଟା ସବୁ ମିକ୍ସ ଦେଖଉଛୁଁ, ଇତାର ଆଗକେ ଦେଖମା ଆମେ ପିଓର ପାଟ ଦେଖମା। ସପ୍ଟା ଉପରେ ଡିଜାଇନ। ସପ୍ଟା ଉପରେ ଦେଖୁନ୍। ଏଟା ହେଲା ଆଞ୍ଚଲ। 6500 ଟଙ୍କା ଦେଖୁନ୍। 6500 ଟଙ୍କା ଦେଖୁନ୍। ଏଟା ପର୍ପଲ କଲରରେ ଅଛେ। Purple colour. Mix. Mix. ବହୁତ ଜବରଦସ୍ତ ଦିଶୁଛେ। 7500। 7500 ଟଙ୍କା। ବହୁତ ହେଭି କଲେକ୍ସନ ମାନେ ରେମଣ୍ଡା ଗୁଲଶନ ମେହେର ଦା ଦେଖୁନ୍ ଏଟା। ପ୍ରିଣ୍ଟ ସମ୍ବଲପୁରୀ ଶାଢ଼ୀ। ସବୁ ପ୍ରକାର ଶାଢ଼ୀ ତାକର୍ ମିଲି ଯାସି ସମ୍ବଲପୁରୀର। ମେହେନ୍ଦି କଲର ଗୋଟେ ଇଏ ଦେଖୁନ୍। ମେହେନ୍ଦି କଲର। ଇ ସବୁଥିରେ ସାଇନିଂ ମାନେ ବହୁତ, ଏ ଦେଖୁନ୍। ବହୁତ ସାଇନିଂ ପୁରା। ଆଞ୍ଚଲ ଅଛି। ଜନା ଯାଉଥିବା ଇନେ ମୋବାଇଲ ଦି, ଲେକିନ୍ ସାଇନିଂ ଅଛି ଦେଖୁନ୍। ଏନ୍ତା ଆଞ୍ଚଲ ଅଛି। ଜବରଦସ୍ତ ଆଞ୍ଚଲ ଅଛି। 7700 ଟଙ୍କା। 7700 ଟଙ୍କା ଦେଖୁନ୍। ସବୁ ପୁରା ନୂଆ ନୂଆ ଡିଜାଇନ ମାନେ ହେଇଛେ। ଦେଖୁନ୍। ଇ ଡିଜାଇନ ଦେଖିଥଉନ୍, ଇଟା ମିକ୍ସରେ, ଇ ଡିଜାଇନରେ ଅରିଜିନାଲଟା ମୁଇଁ ଦେଖାମି। ମିକ୍ସରେ ବି ଅରିଜିନାଲରେ ବି ଦୁଇଟାରେ ଅଛି। ହଁ, ଦେଖୁନ୍। ବାକି ଏତ୍କି ଯେ କଲର ଅଲଗା ଦେଖାମି। ଦେଖୁନ୍, 7700। 7700 ଟଙ୍କା। ଏଟା ଗଛ ଗଛ ଅଛେ, ଦେଖୁନ୍। ବହୁତ ବଢ଼ିଆ ଲାଗୁଛେ। ଦେଖୁନ୍, 7700। 7700 ଟଙ୍କା। ଏଟା ବି ଦେଖୁନ୍। ବହୁତ ବଢ଼ିଆ ଲାଗୁଛେ ଏଟା ବି। ଏଟା ଡବଲ ଚକ ଅଛି। ଡବଲ ଚକ ଅଛି ଆଞ୍ଚଲରେ। ଫୁଲ୍ ବଡି ଦେଖୁନ୍। 7700। 7700 ଟଙ୍କା। ମତେ ଏନ୍ତା ଲାଗୁଛେ ମାନେ ହରେକ ମାଲ ଶାଢ଼ୀ ମାନେ 7700 ମିତାର ଲାଗୁଛେ। ଲେକିନ୍ ଗ୍ରାହକକେ ଏନ୍ତା ଲାଗୁଥିବା, ଭିତରେ ବି ଅଲଗା ଅଲଗା ରେଟ୍‌ର ଅଛି। ଅଲଗା ଅଲଗା ରେଟ୍‌ର ଅଛି। ଦେଖୁନ୍, 7500। 7500 ଟଙ୍କା। ସବୁ ଗୁଟେ ରେଟ୍‌ର ମିତାର ଲାଗୁଥିବା। ଲେକିନ୍ ସବୁ ଭିତରେ ବି ଅଲଗା ଅଲଗା ରେଟ୍‌ର ଗୁଟେ ଯୁଡ଼େ ବାହାରି ଯିବା। 7500 ଟଙ୍କା। ରେଟ୍ ଆମେ ସେ ରେଟ୍‌ରେ ୱାଜିବ ରେଟ୍‌ରେ ପାଇଯିବେ। ୱାଜିବ ରେଟ୍। ପୁରା ହୋଲସେଲ ପ୍ରାଇସ୍। ଆଉ ଏଟା ହୋଲସେଲ ପ୍ରାଇସ୍ ହେ। ଦେଖୁନ୍। ଏଟା ଆସବା 7800ରେ ଆସବା, ଦେଖୁନ୍। 7800ରେ ଦେଖୁନ୍। ତଲକେ ଦେଖୁନ୍, ତଲେ ହାତୀ ହାତୀ ଅଛେ, ଦେଖୁନ୍। ବହୁତ ବଢ଼ିଆ ହେଇଛେ। ଏଟା ଗୁଟେ ଦେଖୁନ୍। ମିକ୍ସରେ ଏଟା ଲାଷ୍ଟ। ଏଟା ମିକ୍ସରେ ଲାଷ୍ଟ ହେ, ତାପରେ ଆମେ ଦେଖମା ଅରିଜିନାଲ ଦେଖମା। ଦେଖୁନ୍, 7500। 7500 ଟଙ୍କା। ଦେଖୁନ୍। ଜବରଦସ୍ତ ଅଛେ, ବହୁତ ବଢ଼ିଆ। ଏଟା ତ ମିକ୍ସ ଦେଖେଇଦେମା, ତାପରେ ମିକ୍ସ ଦେଖେଇଦେଲା। ଇହାଛିନି ଆମେ ଦେଖମା ଅରିଜିନାଲ। ଅରିଜିନାଲ ପିଓର ପାଟ। ଅରିଜିନାଲ ପିଓରଟା ଆମେ ଦେଖମା। ପିଓର। ହଁ, ଆମେ ଇହାଛିନି ଦେଖମା ଅରିଜିନାଲଟା ଦେଖମା। ପିଓର ପାଟ ମାନେ। ପିଓର ପାଟ ମାନେ ଦେଖମା, ଦେଖୁନ୍। ଏଟା ପିଓରଟା ପୁରା। ଆପଣ ଯାହିଁ ବି ଦେଖାବେ, ଜାନି ପାରବେ, ଦେଖୁନ୍। ତାର ଆଞ୍ଚଲ। ଆଞ୍ଚଲ। ଏଟାର ସାଇନିଂ ଦୁସରା। ସାଇନିଂ ଦୁସରା ବାହାରବା। ଦର୍ପଣ ବାଇ ରିଫ୍ଲେକ୍ସନ ହଉଛି। ହଁ, ଦେଖୁନ୍। ଜବରଦସ୍ତ ଲାଗୁଛି। 12,500। ମାତ୍ର 12,500 ଟଙ୍କା। ଏ ଦେଖୁନ୍, ମୁଇଁ ଯେନ୍ଟା କହୁଥିଲି ସେ ମିକ୍ସରେ। ମିକ୍ସରେ ଯେନ୍ଟା। ତାର ଗ୍ରୀନ କଲରରେ ଅଛି ଏଟା। ଦେଖୁନ୍। ଏ ଦେଖୁନ୍। ପିଓର ପାଟରେ। 13,200। 13,200 ଟଙ୍କାରେ ଅରିଜିନାଲ ପାଇଯିବେ। ଦେଖୁନ୍। ବହୁତ ବଢ଼ିଆ ଲାଗୁଛି। ଏଟା ଗୋଟେ ଦେଖୁନ୍। ଡିଜାଇନ ଅଲଗା। ଡିଜାଇନ ଅଲଗା। ନା, ସମାନ ରେଟ୍ ଲାଗବା। ସମାନ ରେଟ୍ ଲାଗବା। ଏଟା ସବୁ ନୂଆ ନୂଆ କଲେକ୍ସନ ମାନେ ଆଇଛେ, ଯେନ୍ଟା କି ଆମେ ଦେଖଉଛୁ, ଦେଖୁନ୍। ଏଟା ଆଉ ଗୁଟେ ଅଧେ ମାନେ ଭିଡିଓରେ ଏତାର ଇ କଲର ପଲେଇ ଆସବା। ଇ କଲର ପଲେଇ ଆସବା। ଇ କଲର ପଲେଇ ଆସବା ଇ ଡିଜାଇନରେ। ଆଉ ଇ ଡିଜାଇନରେ ପିଙ୍କ କଲରଟା ମାନେ ବହୁତ ମାଗୁଛନ୍। ଆଉ ଗୁଟେ ଯୋଡ଼େ ଭିତରେ ପଲେଇ ଆସବା। ତାର ରେଟ୍ ହଉଛେ 14,200। 14,200 ଟଙ୍କା। ଇ କଲର ପଲେଇ ଆସବା ଦେଖୁନ୍। ଇ ଡିଜାଇନରେ ଇ କଲରଟା ପଲେଇ ଆସବା। କାଁ ଥିଲେ କହିଲେ ଆମର ଆଲବମ୍ ହିରୋଇନଟେ ପିନ୍ଧି ଦେଇଛନ୍ କି ନାଇଁ, ଇ ଡିଜାଇନରେ ଇ କଲରଟା, ସେଟା ବହୁତ ମାଗୁଛନ୍। ବହୁତ ଡିମାଣ୍ଡ ରହୁଛେ। ହଁ, ବହୁତ ଡିମାଣ୍ଡ ରହୁଛେ ବୋଇଲେ ଇ ଡିଜାଇନଟା ପଲେଇ ଆସବା ଇ କଲର ଉପରେ। ଦେଖୁନ୍। ଏଟା ଦେଖୁନ୍, କେତେ ରିଫ୍ଲେକ୍ସନ ଅଛେ ପିଓର ପାଟ। କେନ୍ତା ଦିଶୁଛେ। ଦେଖୁନ୍। ଇଟାର ରେଟ୍ କାଣା ଆସବା? 14,200। 14,200 ଟଙ୍କା। ସବୁ ନୂଆ ନୂଆ ଡିଜାଇନ ପାଟ। ଏଟା ଡବଲ ଧଡ଼ି ବାଗି ଦିଶୁଛେ। ଡବଲ ଧଡ଼ି ବାଗି ଦିଶୁଛେ, ଦେଖ। ପୁରା ନୂଆ। ଇଟାରେ ମିକ୍ସଟା ଆମେ ଦେଖେଇଥିଲୁ। ମିକ୍ସରେ ବି ଦେଖେଇଥିଲା। ମିକ୍ସରେ ବି ଦେଖେଇଥିଲୁ ପିସେ। 14,500, ଦେଖୁନ୍। ଏଟା 14,500 ଟଙ୍କାରେ ଦେଖୁନ୍, କେତେ ଜବରଦସ୍ତ ଶାଢ଼ୀଟେ। ଏଟା ବି ଗୁଟେ। Incoming voice call from RPM Touch Up. ଇ ଗୁଟେ ପିସ୍ ଦେଇଛେ ଗୁଟେ। ବେଲେ ଏଟା ଦେଖୁନ୍, ଜବରଦସ୍ତ ଡିଜାଇନଟେ। ଦେଖୁନ୍, ଏଟା ଗୁଟେ ଦେଖୁନ୍। ଏଟା ହେଲା ତାର ଆଁଚଲ। ଫୁଲ ବଡିଟା ଦେଖୁନ୍। ଫୁଲ ବଡିଟା ଦେଖୁନ୍, ଜବରଦସ୍ତ ଲାଗୁଛେ। ଇଟାର ରେଟ୍ କାଣା ଆସବା? 14,800। 14,800 ଟଙ୍କା। ତାପରେ ଦେଖମା ଆମେ। ଏଇ ଦେଖୁନ୍। 13,200। 13,200 ଟଙ୍କା ଦେଖୁନ୍। ବହୁତ ବଢ଼ିଆ ଲାଗୁଛେ। Purple colour. Purple କଲରରେ ଦେଖୁନ୍, ପିଓର ପାଟରେ କେନ୍ତା ଲାଗୁଛେ ଯେ। ଦେଖୁନ୍। 14,500। 14,500 ଟଙ୍କା। ଏଟା ବି ଦେଖୁନ୍, ସପ୍ଟା ଉପରେ। ସପ୍ଟା ଉପରେ ଏଟା। 14,500। 14,500 ଟଙ୍କା ଦେଖୁନ୍। ଏଟା ବି ଦେଖୁନ୍, 14,500। 14,500 ଟଙ୍କା। 45 କୋଠି। 45 କୋଠି, ଅରିଜିନାଲ। ଦେଖୁନ୍। ଏଟା ସେ କଲସ ଶାଢ଼ୀ। ବହୁତ ବଢ଼ିଆ ଲାଗୁଛେ କଲସ ଶାଢ଼ୀ। 14,500। ଏଟା ବି 14,500 ଲାଗ୍ବା। 14,500 ଏଟା ବି। ବହୁତ ଜବରଦସ୍ତ ରେଟ୍ରେ ଆପଣ ପାଇପାରବେ ଏଇ ଶାଢ଼ୀ ମାନେ। ଏ ଦେଖ, 17,000। ମାତ୍ର 17,000 ଟଙ୍କାରେ ଦେଖୁନ୍। ଦେଖ। ଏଟା ବି କଲସ ହେ। ପିଙ୍କ କଲର ଉପରେ। ପିଙ୍କ କଲର ଉପରେ। ଦେଖ। ଏଟା ବି ଦେଖ, ଏଟା ବି କଲସ ହେ। ଏଟା ବି କଲସ। ହଁ, କଲସ, ଏଟା ବି କଲସ ହେ। ଏଟାର ରେଟ୍ କେତେ ଆସବା? ଏଟା ରେଟ୍ ଆସବା 17,000। 17,000 ଟଙ୍କା। ଦେଖ। ଏ ଦେଖ। 16,500। 16,500 ଟଙ୍କା ଏଟା। ଦେଖ। କଲସ ଡିଜାଇନ ମାନେ କଲର ମାନଙ୍କର ଲାଗି ଟିକେ ଟିକେ ତାର ଏଟା 16,500 ଆସବା। ତାର ଆଉ ଗୁଟେ କଲର ଦେଖୁନ୍। ଏଇଟା। ତାର ଆଉ ଗୁଟେ କଲର। ହେ 16,500। ହେ 16,500 ଟଙ୍କାରେ ଘିନି ପାରବେ ଏଟା। ଏ ଦେଖ, ଆଉ ଗୁଟେ ଚକ ବାଲା। 18,500। 18,500 ଟଙ୍କା। ଦେଖୁନ୍, ଆଉ ଦୁଇ ପିସ୍ ଅଛେ, ଦୁଇ ପିସ୍‌କେ ଦେଖେଇଦେଲେ ସରିଲା। ଦେଖୁନ୍। ଦେଖୁନ୍ ଏଟା। ହାତୀ ହାତୀ ଅଛେ, ଦେଖୁନ୍। ଏଟା ବି ଦେଖୁନ୍। ବହୁତ ଜବରଦସ୍ତ ଲାଗୁଛେ, କ୍ୱାଲିଟି ଦେଇଛେ, ପାଖକୁ ଦେଖି ଦେଖୁନ୍। ଏଟା ରେଟ୍ 18,800। 18,800। 800 ଟଙ୍କା। ଏଟା ଗୁଟେ ଦେଖୁନ୍, ହାଫ୍ ଟିସୁ। Half tissue. 19,500 ଏଟା। 19,500 ଟଙ୍କା। ହାଫ୍ ଟିସୁ ବି ନେଇ ପାରବେ ଏଟା। ହାଫ୍ ଟିସୁ ଏଟା। ଦେଖୁନ୍, ଜବରଦସ୍ତ। ଖାଲି ତାର ଆଁଚଲ ଏଇ ଧଡ଼ିରେ ଟିସୁ। ଟିସୁ ଅଛେ। ଆଉ ଆମେ ତ ଦେଖଲା ଆଜି ଏତ୍କି ପାଟ ଶାଢ଼ୀ ଆମେ ଦେଖିଦେଲା। ଏଟା ଆପଣ ଅନଲାଇନ, ଅଫଲାଇନ? ଅନଲାଇନ, ଅଫଲାଇନ ଆପଣ ଯେନ୍ଥି ବିଲ୍ ଆପଣ ଯେନ୍ଥି ମାଧ୍ୟମରେ ସବୁ ଘିନି ପାରବେ। ଘିନି ପାରବେ। ତ ଦେଖୁଥିଲା ରେମଣ୍ଡା ଗୁଲଶନ ମେହେର ଦା ଗୋଟେ ପିଓର ପାଟ ଶାଢ଼ୀ ମାନେ, ମିକ୍ସ ପାଟ ଶାଢ଼ୀ ମାନେ, ସବୁ ବଢ଼ିଆ ବଢ଼ିଆ ଦେଖାଲେ ପାଟ ଶାଢ଼ୀ ମାନେ। ଆପଣ ମାନେ ଯଦି ଅନଲାଇନ ଅଫଲାଇନ ଘିନବାର୍ ଲାଗି ଚାହୁଁଛନ୍ ବେଲେ ସବୁ ପ୍ରପର ଡିଟେଲ ଆଗକେ ବତା ହେଇଛେ। ତ ଆପଣଙ୍କୁ ଇ ଭିଡ଼ିଓଟା କେନ୍ତା ଲାଗଲା କମେଣ୍ଟରେ କହୁନ୍, ଯଦି ଭଲ୍ ଲାଗଲା ବେଲେ ଲାଇକ୍ କରୁନ୍, ସେୟାର କରୁନ୍, ଆମର ଚ୍ୟାନେଲକେ ପହଲା ଥର ଆଇଛନ୍ ବେଲେ ସବସ୍କ୍ରାଇବ୍ କରୁନ୍। ତ ତ ଏଇ ଭିଡିଓ ଏଣ୍ଡ କର୍ମା, ଫିର୍ ମିଲମା ନେକ୍ସଟ ଭିଡିଓରେ। ଜୟ ମା ସମଲେଇ।